ນ້ອຍຂະເໝນເນາະ. ລັດຖະບານມັນຕ່ຳແບບໃດ ມັນກໍຕ່ຳແບບນັ້ນ. ສັ່ງສອນໃຫ້ລູກໃຫ້ຫຼານຕ່ຳຊ້ຳເນາະ, ເອົາຊະນະບໍ່ໄດ້ ສູ້ບໍ່ໄດ້ ແລ້ວກໍມາເຮັດແນວຕ່ຳໆ ເຮັດສິ່ງຕ່ຳໆ. ດຽວຊິເປີດໃຫ້ບ່າວຍອດເບິ່ງເນາະ. ນີ້ ນີ້ ນັກຮຽນເດ້ນີ້ ນັກຮຽນ ຢຽບທຸງຊາດໄທ. ນີ້ ນີ້ ເຫັນບໍ່? ຄືແບບບໍ່ມີໃຜທີ່ຈະອອກມາແກ້ຕ່າງວ່າ ເຮັດແບບນີ້ບໍ່ຖືກນະ ລູກເອີຍ ຫຼານເອີຍ ເຮັດແບບນີ້ມັນບໍ່ເໝາະສົມນະເນາະ. ແມ້ກະທັ່ງແຮງງານຂະເໝນທີ່ຢູ່ໃນໄທນີ້ ກໍຍັງບໍ່ອອກມາເວົ້າຫຍັງ, ມີແຕ່ວ່າເຫັນດີ ຊົມເຊີຍ ຕົບມື ຕົບມື. ເຮັດແບບນີ້ຄົນເກັ່ງ ຄົນສະຫຼາດ ສຸດຍອດຄວາມກ້າຫານ. ຈິງໆອະ ການທີ່ເຮັດແບບນີ້ ກະທຳແບບນີ້ນະ ມັນສະແດງໃຫ້ເຫັນເຖິງຄວາມຕ່ຳຊາມເນາະ. ບໍ່ຢາກຈະຄິດ ໜຶ່ງກໍຄວາມຕ່ຳຊາມ ຄືບ່າວນ້ອຍເວົ້າຫັ້ນນະ, ແຕ່ວ່າອາດຈະວ່າຄັນເວົ້າແລ້ວກໍເລື່ອງການສຶກສາ. ຄັບ. ການສຶກສານີ້ ເດັກບໍ່ຜິດ, ມັນແນ່ນອນວ່າເດັກນີ້ມັນກໍເປັນສ່ວນໜຶ່ງນະ. ຄັບຜົມ. ແຕ່ວ່າສ່ວນໃຫຍ່ໆເລີຍກໍຄືຄົນທີ່ສອນ. ຄັບ. ເປັນຫຍັງຄືບໍ່ສອນຄືຄົນໄທ? ຄັບ. ສອນທີ່ແບບວ່າສອນນົບ ສອນໄຫວ້ ສອນໃຫ້ມີມາລະຍາດ. ຄັບຜົມ. ອັນນີ້ສອນໃຫ້ເຮັດແນວຕ່ຳໆ ສອນໃຫ້ໄປຢຽດ ຢຽດຊາດອື່ນ ເຊື້ອຊາດອື່ນນະ. ທຸກຄົນເນາະ ທຸງຊາດ ຄັບ ຄືເປັນສັນຍະລັກຂອງພື້ນແຜ່ນດິນນະ ຂອງຊາດ. ແມ່ນ ຄືຢ່າງທຸງຊາດໄທນີ້ ກໍເປັນສັນຍະລັກຂອງຄວາມເປັນໄທ. ຄັບ. ແລ້ວເອົາມາຢູ່ລຸ່ມນີ້ ແຕ່ຄັນວ່າສົມມຸດວ່າເຮົາຈັບເນາະ ຄັບຜົມ ທຸງຊາດນີ້ເອົາມາວາງໄວ້ນີ້ ເຮົາກໍຍັງຜິດແລ້ວເດ້. ມັນກໍເບິ່ງແລ້ວບໍ່ເໝາະສົມ. ແມ່ນ ເນາະ. ແຕ່ວ່າອັນນີ້ເອົາມາແລ້ວຍັງເຮັດ ມາຢຽບ ຂໍອະນຸຍາດນຳ ຄືຊິຫັ້ນນະ ໃສ່ເທົ້າຢຽບ. ແມ່ນ ຄືຈັ່ງຂອງທີ່ເຮົາບູຊາ. ຄັບ. ເຂົ້າໃຈປະ? ຂອງທີ່ແບບວ່າທຸກຄົນມາ ຖ້າ 6 ໂມງເນາະ ຄັບຜົມ ຢູ່ປະເທດໄທ ທຸກຄົນຕ້ອງຢືນຕົງເຄົາລົບທຸງຊາດ. ຄັບ. ແຕ່ວ່ານີ້ ເອົາມາຢຽບ ເອົາລົງແລ້ວມາຢຽບ ບໍ່ແມ່ນຜູ້ດຽວນະ ຫຼາຍຄົນ ພ້ອມ ໝູ່ ແລ້ວກໍມີມໍໄຊອີກ ທີ່ ແລ້ວກໍຂັບໄປ ແລ້ວກໍຄູທີ່ສອນນັກຮຽນນີ້ກໍເຫັນພາບນີ້ ກໍເຫັນວິດີໂອນີ້ ກໍເຫັນດີເຫັນງາມ ບໍ່ອອກມາຕັກເຕືອນ. ເປັນຫຍັງຄືບໍ່ອອກມາ? ສົມມຸດວ່າຄືຢູ່ໃນໂຮງຮຽນເນາະ ນັ້ນແຫຼະ ມັນສື່ໃຫ້ເຫັນເຖິງພຶດຕິກຳນັກຮຽນ ແລ້ວກໍຄູສັ່ງສອນກັນມາ ແບບສັ່ງສອນກັນມາບໍ່ໃຫ້ກຽດຄົນອື່ນ ບໍ່ສອນໃຫ້ກຽດຄົນອື່ນນະ. ບ່າວນ້ອຍຂໍບອກຕົງໆໝ່ອງນີ້ນະ ໃນຖານະເປັນແຮງງານລາວທີ່ມາອາໄສໃນປະເທດໄທນະຄັບ. ຖາມວ່າບ່າວນ້ອຍຮັກປະເທດໄທບໍ່? ຮັກນະ. ຖາມວ່າບ່າວນ້ອຍນີ້ມີອະຄະຕິກັບຄົນຂະເໝນບໍ່? ບໍ່ໄດ້ມີອະຄະຕິ, ແຕ່ວ່າເລື່ອງນີ້ບ່າວນ້ອຍບໍ່ເຫັນດີບໍ່ເຫັນງາມນະ. ເຖິງແມ້ວ່າການກະທຳແບບນີ້ ການເຮັດແບບນີ້ ຄົນຂະເໝນຢູ່ໃນປະເທດຂະເໝນ ຢູ່ໃນຊາດຂະເໝນ ເອີອໍໄປນຳ ເຂົ້າຂ້າງໄປນຳ ເຫັນດີເຫັນຊອບ ແລ້ວກະແຮງງານຂະເໝນທີ່ຢູ່ໃນໄທ ກະເຫັນດີເຫັນຊອບ ຍົກໂປ້ໃຫ້ ກົດໄລກົດແຊໃຫ້ ຖືກໃຈ. ແຕ່ວ່າບ່າວນ້ອຍໃນຖານະແຮງງານລາວ ບ່າວນ້ອຍບໍ່ໂອເຄ ບໍ່ເຂົ້າຂ້າງ ບໍ່ເຫັນດີນຳນະ. ບໍ່ແມ່ນແຕ່ບ່າວນ້ອຍນະ ບ່າວຍອດ ແລ້ວກໍຫຼາຍໆຄົນນະ ບ່າວຍອດເຊື່ອວ່າ ຄັບ ຄົນລາວນີ້ທີ່ເຫັນນີ້ກໍບໍ່ໂອເຄນະ. ຖ້າຫາກວ່າຄົນຂະເໝນ ເຂົາໂອເຄແລ້ວ ຄົນຂະເໝນນະ ເຂົ້າຂ້າງໃນການກະທຳແບບນີ້ very good very good ແລ້ວ ຖືກໃຈໃນການກະທຳແບບນີ້. ແມ່ນ ໆ ບ່າວນ້ອຍພ້ອມຊິຢືນຂ້າງຄົນໄທ. ຄືຈັ່ງຫຼາຍໆເຄສ ຈິງໆນະ ຄືຈັ່ງເຄສນີ້ນະ ກໍບໍ່ແມ່ນເຄສດຽວ. ຄັບຜົມ. ມີທັງຈູດທະນະບັດ. ແມ່ນ. ແມ່ນ ຢຽບທຸງຊາດໄທ ມີແຕ່ ຄັບ ແນວສູງໆອະ ທີ່ເອົາມາໄວ້ ທີ່ເພິ່ນເອົາມາຢ່ຳຢີອະ. ມັນສື່ໃຫ້ເຫັນເຖິງຄວາມຕ່ຳຂອງຜູ້ນຳຂອງເພິ່ນເລີຍນະ. ໂອ້ ຈິງໆນະ. ຊິບໍ່ເວົ້າແຮງໄປບໍ່ ບ່າວນ້ອຍ? ໂອ້ ເວົ້າອີ່ຫຼີນະ ຄັນເຂົາບໍ່ຈັກໃຫ້ກຽດຄົນອື່ນ ເຮົາກໍບໍ່ຄວນທີ່ຈະໃຫ້ກຽດເຂົາເນາະ. ບ່າວນ້ອຍຊິບໍ່ເວົ້າແຮງໄປບໍ່ ບ່າວຍອດຢ້ານເດ້. ຊິຢ້ານມັນຫຍັງ? ເອົ້າ ຮະ ເພິ່ນເກັ່ງເດ້ ເພິ່ນໃຫຍ່ເດ້. ຊິຢ້ານມັນຫຍັງ? ມັນຂະໜາດອັນນັ້ນ ຂະໜາດມັນມາຢຽບຢ່ຳສັກສີຂອງຄົນໄທ ມາຢຽບຢ່ຳສັກສີຂອງຊາດໄທ ທີ່ເຂົາແບບໃຫ້ທີ່ຄຸ້ມກະລາຫົວເຮົາຢູ່ຊຸມື້ນີ້ຫັ້ນນະ. ເຮົາອອກມາປົກປ້ອງ ເຮົາອອກມາເຂົ້າຂ້າງຄົນໄທ ເຮົາຊິຢ້ານມັນຫຍັງເນາະ? ຢ້ານວ່ານີ້ນະ ພວກນີ້ມັນຊິແບບວ່າ ສະແດງວ່າບ່າວຍອດນີ້ຢ້ານໂຈນ ຢ້ານຄົນກະທຳຄວາມຜິດ. ບໍ່ແມ່ນ ຄືແບບ ນີ້ມັນທຳຄວາມຜິດຢູ່ເດ້. ໂອ້ ມັນເຮັດສິ່ງທີ່ບໍ່ຖືກຕ້ອງຢູ່ ເຈົ້າຊິຢ້ານມັນເຮັດຫຍັງ? ຄຳຖາມ. ບໍ່ ຢ້ານແບບວ່າ ໂອ້ຍ ພວກນີ້ນີ້ ສະແດງວ່າບ່າວຍອດເປັນໂຈນຊັ້ນ ຢ້ານໂຈນຄືກັນ. ໂອ້ ບ່າວຍອດກໍບໍ່ແມ່ນໂຈນແຫຼະເນາະ. ອ້າວ ຊິຢ້ານມັນເຮັດຫຍັງຊັ້ນ? ມັນເຮັດຄວາມຜິດຢູ່. ເຮົາຄວນທີ່ອອກມາປົກປ້ອງຄົນເຮັດ ແມ່ນ ຄົນເຮັດສິ່ງທີ່ບໍ່ຖືກຕ້ອງ ເຮັດສິ່ງທີ່ຜິດ ເຮົາຄວນທີ່ຈະມາດ່າມາເວົ້າມັນ ບໍ່ໃຫ້ມັນເຮັດອີກຕໍ່ໄປ. ບ່າວຈອດ ບ່າວນ້ອຍບໍ່ຢ້ານເພິ່ນມາຂູ່ບໍ່? ມັນຊິຂູ່ຫຍັງ? ໂອ້ ຢ້ານວ່າເພິ່ນ ມັນຖາມວ່າມັນມີປັນຍາຢຽບເຂົ້າມາແຜ່ນດິນໄທບໍ່ຊຸມື້ນີ້? ເຂົາປິດດ່ານໝົດແລ້ວ ເຂົາບໍ່ໃຫ້ເຂົ້າມາແລ້ວເນາະ. ອ້າວ ຢ້ານວ່າ ໂອ້ຍ ເພິ່ນເປັນຜູ້ໃຫຍ່ເດ້ ເພິ່ນມີເສັ້ນມີສາຍ ກໍຢ່າມັນນະ. ບໍ່ຢ້ານເນາະ. ຕາຍກໍຕາຍນະ ຕາຍຍ້ອນແຜ່ນດິນໄທນີ້ ຕາຍຍ້ອນເຮົາປົກປ້ອງຄົນໄທນີ້ ປົກປ້ອງຄົນທີ່ໃຫ້ທີ່ຢູ່ທີ່ກິນເຮົາ ທີ່ໃຫ້ແຜ່ນດິນຄຸມກະລາຫົວເຮົາຊຸມື້ນີ້ນີ້. ຖືວ່າເປັນບຸນເຮົາແຫຼະ ສົມມຸດວ່າເນາະ. ຊຸມື້ນີ້ຄັນວ່າບໍ່ມີແຜ່ນດິນໄທ ບ່າວນ້ອຍກໍຈ່ອຍຜອມຈ່ອຍຫອມແຫ້ງ ຈັກວ່າຕາຍໄປແລ້ວກໍບໍ່ຈັກຊຸມື້ນີ້. ຄືຖ້າຫາກວ່າຊິຕາຍດ້ວຍການທີ່ແບບວ່າປົກປ້ອງປະເທດໄທນີ້ກໍ ແມ່ນ ອອກມາເວົ້າປົກປ້ອງ ອອກມາເຂົ້າຂ້າງຄົນໄທ ແລ້ວຊິມາຂົ່ມຂູ່ເຮົາໂນ່ນນີ້ ຕາຍກໍຕາຍນະ ຍອມຕາຍໄປໂລດ. ຍອມເນາະ. ຍອມນະເຮົາ. ນັ້ນແຫຼະພີ່ນ້ອງ ຄືແບບວ່າ ບໍ່ຍອດຢ້ານ. ໂຢ ເພິ່ນເຫັນບໍ່ ເພິ່ນມີອິດທິພົນນະ. ເພາະວ່າເພິ່ນມີອິດທິພົນນະ. ອິດທິພົນນະ ຄວນທີ່ຈະເອົາອິດທິພົນນັ້ນໄປສັ່ງສອນລູກຫຼານຂອງຕົວເອງນະ. ເນາະ. ອ້າວ ເອົາອິດທິພົນມາຂົ່ມຂູ່ເຮົານີ້ແຫຼະ. ເປັນບ້າບໍ່? ມີແຕ່ຄົນປັນຍາອ່ອນນະ. ຈິງໆ ເອົາຄົນມີອິດທິພົນນະ ຄວນຈະເອົາອິດທິພົນນະໄປສັ່ງສອນລູກຫຼານນະ ໄປຢຽບຫຍັງທົ່ງຊາດຄົນອື່ນ. ຢ້ານວ່າ ໄປກະທື່ບຫຍັງທົ່ງຊາດຄົນອື່ນ. ຄືເຮົາມາອັດຄລິບນີ້ແມ່ນບໍ່? ເຮົາມາອັດຄລິບນີ້ ໂອ້ຍ ນີ້ບັກສອງຄົນນີ້ ເພາະວ່າ ອ້າວ ເຫັນບໍ່ ຄົນຂະເໝນສັ່ງເຮົາແລ້ວເດ້ ຄົນຂະເໝນ. ເອົາ ສັ່ງກະຢ່າຫົວແຕກມັນຕິ. ແມ່ນພໍ່ເຮົາເນາະ. ເຮົາເວົ້າໃນສິ່ງທີ່ຖືກຕ້ອງ. ເຮົາເວົ້າທີ່ສິ່ງທີ່ຖືກຕ້ອງນີ້ ຮັບບໍ່ໄດ້ເດ້. ເຮົາເວົ້າທີ່ສິ່ງທີ່ສັງຄົມເຂົາຍອມຮັບ. ບໍ່ແມ່ນວ່າເຮົາເວົ້າໃຫ້ໃສ່ຮ້າຍມັນ ບໍ່ແມ່ນວ່າເຮົາເວົ້າສຽດສີມັນ. ອັນນີ້ເຮົາເວົ້າໃນສິ່ງທີ່ສັງຄົມເຂົາຍອມຮັບ. ເຮົາຢູ່ກັບສັງຄົມ ເຮົາຢູ່ກັບໂລກຄວາມເປັນຈິງເນາະ. ອັນນີ້ເຈົ້າໄປຍຸແຍ່ປົວປັ່ນໃຫ້ຄົນເຮັດຄວາມຜິດ. ໜ້າທີ່ກໍອອກມາເວົ້າເນາະ ຜູ້ໃຫຍ່ເນາະ. ແມ່ນ. ຄັນຄຳວ່າຢາກໃຫ້ຖືກຕ້ອງນະ ແທນທີ່ຈະອອກມາຕັກເຕືອນ ຈະອອກມາເວົ້າກັນ ຈະອອກມາສັ່ງສອນກັນເນາະ ຈະອອກມາຫ້າມວ່າເຮັດແບບນີ້ມັນບໍ່ໄດ້ນະ ມັນບໍ່ຖືກນະ ມັນສົ່ງຜົນກະທົບຕໍ່ຜູ້ຫຼັກຜູ້ໃຫຍ່ນະເນາະ. ຄືເລື່ອງທີ່ມັນມີບັນຫາຊຸມື້ນີ້ ມັນກໍມີບັນຫາແລ້ວເນາະ ຜູ້ຫຼັກຜູ້ໃຫຍ່ເຂົາກໍຍັງເຈລະຈາກັນບໍ່ລົງໂຕ ແມ່ນ ຈົນເຖິງຂັ້ນໄດ້ປິດດ່ານເນາະ. ຄືເຊັ່ນຢ່າງເປັນເລື່ອງຂອງຜູ້ໃຫຍ່ ເພິ່ນກໍເຄຍກັນນະ. ຄັບ. ບໍ່ແມ່ນວ່າເພິ່ນຍິງກັນຊຸວັນກໍບໍ່ໄດ້ຍິງກັນຊຸວັນນະ ຫຼືວ່າ ເດັກນ້ອຍບໍ່ຄວນທີ່ຈະເອົາເລື່ອງຂອງຜູ້ໃຫຍ່ມາເຮັດ ມາສ້າງເລື່ອງໃຫ້ມັນຕື່ມຂຶ້ນ. ແມ່ນ ເຮົາຄວນທີ່ມາຕັກເຕືອນກັນເນາະ. ຄືແຮງງານຂະເໝນນີ້ກໍຫຼາຍຢູ່ໄທນີ້ ແທນທີ່ຈະອອກມາເວົ້າວ່າ ເຮີ້ຍ ທຳແບບນັ້ນໄມ່ໄດ້ນະ ທຳແບບນັ້ນໄມ່ຖືກນະ ນະ ຢຸດ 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 ໄມ່ຄວນທຳເນາະ. ຜົມນີ້ຢູ່ ຜົມຍັງຝາກຊີວິດຢູ່ໃນປະເທດໄທນະ ຜົມຍັງທຳງານຢູ່ປະເທດໄທນະ ຍັງຂາຍແຮງຢູ່ປະເທດໄທນະ ຄຸນຈະມາທຳແບບນີ້ ດຽວຜົມເດືອດຮ້ອນນະ. ແທນທີ່ເຮົາຈະອອກມາເວົ້າ ອອກມາປົກປ້ອງກັນ ອອກມາເຕືອນກັນ ມີແຕ່ອອກມາດ່າຊ້ຳ. ບໍ່ມີ ອອກມາດ່າ ອອກມາດ່າກັນເນາະ ອອກມາດ່າຄົນໄທຊ້ຳນະ. ຄັບຜົມ. ຄືຈັ່ງແບບວ່າ ຫຼາຍໆເຄສອະ ທີ່ວ່າເຫັນນະ ໄມ່ມີເລີຍນະ ທີ່ຈະມາປົກປ້ອງປະເທດໄທ ໄມ່ມີເລີຍ. ຄືມີແຕ່ມາຂົ່ມຂູ່ພວກເຮົານີ້ນະ. ຄັບ. ຄື ນັ້ນແຫຼະ ບ່າວນ້ອຍຢາກບອກແບບນີ້ເນາະ ຖ້າຫາກວ່າບ່າວຍອດຢ້ານຄົນກະທຳຄວາມຜິດນີ້ ມາຮ້າຍບ່າວຍອດ ບ່າວນ້ອຍກໍຊິບໍ່ຄົບກັບບ່າວຍອດເດ້ຕໍ່ໄປ. ເອົ້າ ບາດນີ້ ເອົ້າ ເນາະ ຄືເຮົາອອກມາຕັກເຕືອນ ອອກມາເວົ້າວ່າ ເຮີ້ຍ ເຮັດແບບນີ້ມັນບໍ່ຖືກນະ ເຮັດແບບນີ້ມັນບໍ່ແມ່ນນະ ບ່າວຍອດເພິ່ນວ່າຢ້ານ. ບໍ່ແມ່ນ ຄືແບບວ່າ ມັນມີເຄສໆ ແບບວ່າຄືເຮົາລົງຄລິບນີ້ນະ ໂອ້ຍ ເຂົາວ່າກຳປູເຈຍມາຂູ່ເດ້ ເຂົາວ່າຊີ້ນະ. ມັນບໍ່ມີດອກເນາະ ບ່າວນ້ອຍເຊື່ອເລີຍວ່າກຳປູເຈຍດີໆນະ ເຂົາກໍບໍ່ເຫັນດີບໍ່ເຫັນງາມດອກ. ແຕ່ເປັນຫຍັງເຂົາຄືບໍ່ອອກມາເວົ້າ? ເອົ້າ ເຂົາອາດຈະບໍ່ໄດ້ຢູ່ໃນສື່. ອໍ. ເຮົາຕ້ອງມອງອີກມຸມນີ້ເດ້ ເຂົາອາດຈະບໍ່ໄດ້ຢູ່ໃນສື່. ບາງຄົນນີ້ຖ່າຍຄລິບຍັງອາຍກ້ອງເດ້ເນາະ. ມັນກໍອາດຈະມີຫັ້ນແຫຼະ ຄົນກຳປູເຈຍທີ່ວ່າເຂົາຈິດໃຈດີ ຈິດໃຈງາມ ທີ່ເຂົາບໍ່ເຫັນດີບໍ່ເຫັນງາມກັບການກະທຳແບບນີ້ ມັນກໍອາດຈະມີຫັ້ນນະເນາະ. ຄືຈັ່ງແຕ່ເຮົາບໍ່ໄດ້ເຫັນໃນມຸມນັ້ນ ວ່າຊັ້ນຊະ. ການກະທຳແບບນີ້ມັນບໍ່ໄດ້ສົ່ງຜົນເສຍໃຫ້ແຕ່ເດັກນ້ອຍເດ້ ຄູທີ່ສັ່ງສອນ ແລ້ວກໍພໍ່ແມ່ຄອບຄົວ ດີບໍ່ດີສົ່ງເສຍໃຫ້ຮອດຜູ້ນຳພຸ້ນ. ຜູ້ນຳຄືບໍ່ອົບຮົມລູກຫຼານ? ຈິງໆ ການເຮັດແບບນີ້ຄວນຈະເອົາໄປຕັກເຕືອນນະ ເອົາໄປສັ່ງສອນນະ. ສິ່ງເຫຼົ່ານີ້ນະ ບໍ່ຄວນເກີດຂຶ້ນນະ. ແມ່ນ ບໍ່ຄວນເກີດຂຶ້ນເນາະ. ຂະນະທີ່ ຄືສະຖານະການປັດຈຸບັນນີ້ເນາະ ກະຄົນໄທເຂົາກໍບໍ່ພໍໃຈຫຼາຍຢ່າງແລ້ວເນາະ ກ່ຽວກັບຂະເໝນລຸກລ້ຳຊາຍແດນນີ້ເນາະ ຍັງມາມີເຫດການແບບນີ້ອີກຫັ້ນນະ ມັນບໍ່ສົມຄວນທີ່ຈະໃຫ້ເກີດເນາະ. ແມ່ນໆ ໆ. ຄັບຜົມ. ຄືຈັ່ງຫຼາຍ ແບບວ່າຫຼາຍປະເດັນມາກນະ ທີ່ເຮົາເຫັນນະ. ຄັບ. ຄືຈັ່ງທຸກວັນນະ ແຕ່ລະວັນທຸກເພີ່ມຄວາມແບບວ່າທະວີຂຶ້ນນະ. ຄັບ. ໃນສິ່ງບໍ່ຈັກທີບນະ ຄວາມບໍ່ຈັກທີບນະ ບໍ່ແມ່ນຄວາມຈະເລີນນະ ໃນສິ່ງທີ່ບໍ່ຈັກທີບອະ ຄັນເວົ້າພາສາບ້ານເຮົານະ. ຄັບ. ກໍຄືວ່າບ່າວນ້ອຍເວົ້າຫຍັງວະ ຕ່ຳຊາມ ຕ່ຳຊາມ. ໂອ້ ບ່າວນ້ອຍຊິບໍ່ເວົ້າແຮງ ຊິບໍ່ເວົ້າສະເກົານະ. ເອົ້າ ກໍຄົນມັນຕ່ຳ ເຮົາກໍບອກວ່າມັນຕ່ຳ ຄົນມັນສູງ ເຮົາກໍຍົກຍໍປົວປັ້ນວ່າມັນສູງ ມັນດີ ຄືດ່າຕົງໆເລີຍເນາະ. ອ້າວ ຖ້າມັນເຮັດສິ່ງຕ່ຳໆ ເຮົາກໍເປັນຫຍັງເຮົາຊິເວົ້າມັນບໍ່ໄດ້? ຄືຈັ່ງນີ້ແຫຼະພີ່ນ້ອງ ທຸງຊາດໄທນະ. ຄັບ. ເນາະ ບ່າວນ້ອຍ ເອົາໄປລົງຢູ່ລຸ່ມພຸ້ນນະ. ຄິດໄດ້ຈັ່ງໃດວະ? ກໍຄົນມັນມີຄວາມຄິດຕ່ຳໆ ຫົວໂບລານເນາະ. ມີຄວາມຄິດຕ່ຳໆ ຄືແບບບໍ່ໄດ້ດ້ວຍເລ່ ຊິເອົາດ້ວຍກົນ ນີ້ເນາະ. ກໍຮູ້ຢູ່ວ່າການທີ່ເອົາຊະນະເຂົານີ້ ມັນເອົາຊະນະຍາກ ມັນກໍເລີຍເຮັດແບບທຸກສິ່ງທຸກຢ່າງອະ ເພື່ອຈະເອົາຊະນະນະເນາະ. ບໍ່ໄດ້ຊະນະໂດຍອາວຸດຍຸດໂທປະກອນ ບໍ່ໄດ້ຊະນະໂດຍກຳລັງທະຫານ ແຕ່ມັນຢາກຊະນະແບບດ້ວຍໃຈມັນນະນະ ຢາກເອົາຊະນະນະນະ ຢາກເຍາະເຍີ້ຍນະ ນະຄັບ. ນັ້ນແຫຼະຄັບເນາະຄັບ ພີ່ນ້ອງ. ສັ່ນຫົວ. ບ່າວຍອດຄິດເຫັນຈັ່ງໃດ? ສັ່ນຫົວເລີຍ. ສັ່ນຫົວເລີຍ. ບ່າວຍອດຮັກປະເທດໄທບໍ່? ຮັກ ບ່າວຍອດຮັກປະເທດໄທ ຖືວ່າຄືເປັນພື້ນແຜ່ນດິນທີ່ໃຫ້ໂອກາດເຮົາ. ສາເຫດຫຍັງບ່າວຍອດເຖິງຮັກປະເທດໄທ? ກໍຍ້ອນຄຸນງາມຄວາມດີອະ ຍ້ອນວ່າໃຫ້ໂອກາດເຮົາມາທຳງານ ຖືວ່າປະເທດໄທເປັນປະເທດທີ່ເສລີນະ ຄັບ ຄືທຸກຄົນສາມາດມາໃຊ້ຊີວິດຢູ່ນີ້ໄດ້ ຄັບຜົມ ແມ້ແຕ່ທັງລູກບ່າວຍອດຢູ່ພຸ້ນກໍຍັງມາຮຽນໄດ້ ຄັບ ຄິດເບິ່ງວ່າທຸກຢ່າງອະ ທີ່ເຮັດໃຫ້ບ່າວຍອດອະມັກຮັກ ແລ້ວກໍຊື່ນຊອບນະ ຄັບ ແຕ່ປົກກະຕິບ່າວຍອດກໍບໍ່ໄດ້ຊັງນະ ຄົນກຳປູເຈຍນີ້ບ່າວຍອດກໍບໍ່ໄດ້ຊັງ ຖືວ່າກໍເປັນເພື່ອນຮ່ວມງານນະ ຄັບ ແຕ່ວ່າພໍມາເຫັນພຶດຕິກຳແບບນີ້ ເລີ່ມແລ້ວ ຄັບຜົມ ເລີ່ມບໍ່ໂອເຄລະ ເລີ່ມບໍ່ໂອເຄ ເລີ່ມທີ່ຈະແບບວ່າ ຄັດກອງຜູ້ໃດທີ່ຈະເຂົ້າມາໃນຊີວິດເຮົານະ ຄັບ ເພື່ອນຮ່ວມງານຫັ້ນນະ ຄັບ ຖືວ່າເປັນອີກຢ່າງໜຶ່ງນະທີ່ຄວາມຄິດຕ່ຳຂະໜາດ ຄັບ ບ່າວນ້ອຍຕ້ອງບອກແບບນີ້ນະຄັບ ໃນຖານະບ່າວນ້ອຍເປັນແຮງງານລາວນະຄັບ ບ່າວນ້ອຍບໍ່ແມ່ນວ່າມາເຂົ້າຂ້າງຄົນໄທ ບ່າວນ້ອຍບໍ່ແມ່ນວ່າມາຢຽດ ຫຼືວ່າມາບຽດຄົນກຳປູເຈຍນະຄັບ ແຕ່ການກະທຳໂຕນີ້ນະຄັບ ບ່າວນ້ອຍບໍ່ເຫັນດີ ແລ້ວກໍບໍ່ໂອເຄນຳນະຄັບເນາະ ບໍ່ໂອເຄ ບໍ່ເຫັນດີນຳໃນການກະທຳແບບນີ້ເນາະ. ຖາມວ່າບ່າວນ້ອຍຮັກປະເທດໄທບໍ່? ຮັກຄົນໄທບໍ່? ແນ່ນອນຢູ່ແລ້ວເນາະ ຄົນໄທເປັນຄົນທີ່ປຸກຊີບບ່າວນ້ອຍຂຶ້ນມານະຄັບ ຄົນໄທເປັນຄົນທີ່ໃຫ້ທຸກຢ່າງກັບບ່າວນ້ອຍນະຄັບ ຈາກຄົນບໍ່ມີເຂົ້າກິນ ບໍ່ມີເຂົ້າມາແລງນະຄັບ ຊຸມື້ນີ້ບ່າວນ້ອຍກໍມີຊີວິດທີ່ດີຂຶ້ນຫຼາຍນະຄັບຜົມເນາະ. ບໍ່ໃຫ້ບ່າວນ້ອຍຮັກປະເທດໄທ ບ່າວນ້ອຍຊິໄປຮັກປະເທດໃດນະຄັບເນາະ. ຄືບ່າວນ້ອຍບໍ່ເຫັນດີກັບການກະທຳໂຕນີ້ນະຄັບທຸກຄົນ. ສ່ວນທຸກຄົນຊິຊັງບ່າວນ້ອຍ ຊິບໍ່ມັກບ່າວນ້ອຍໃນການບ່າວນ້ອຍທີ່ອອກມາເວົ້າແບບນີ້ກໍຢ່ານະຄັບ ໃຜບໍ່ມັກກໍຊ່າງເນາະ ແຕ່ວ່າບ່າວນ້ອຍບໍ່ມັກ ບໍ່ມັກການກະທຳໂຕນີ້ນະຄັບ ໂຕທີ່ມັນບໍ່ດີນີ້ເນາະ. ຄັບຜົມ ກໍໂອເຄນະຄັບຜົມທຸກຄົນ ສຳລັບຄລິບວິດີໂອນີ້ນະຄັບ ທຸກຄົນຄິດເຫັນຈັ່ງໃດກໍສາມາດຄອມເມັນໄວ້ໃຕ້ຄລິບວິດີໂອນະຄັບ. ສຳລັບຄລິບນີ້ນະຄັບ ບ່າວນ້ອຍ ແລ້ວກໍບ່າວຍອດນະຄັບ ຂໍຕົວລາໄປກ່ອນຄັບຜົມ ສະຫວັດດີຄັບ. ສະຫວັດດີຄັບ.